འི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་ས་ཏ་དབྱངས་ཅན་སྒྲོལ་མ་ནེ་གནས་ཚུལ་སན་ན་མཛད། ལ་དྭགས་གཞུང་མངའ་སྡེ་ནང་ང་ཀོ་བིཌ་19ནི་ནད་སྦྱར་མཁན་མི་གཅིག་ངོ་རྟགས་སོང་སྟེ་ནོག། འི་སྐོར་ལ་མདང་མཚན་ལ་ཊུ་ཝིཊ་ཅིག་གི་ནང་ང་ཁམས་བདེ་ཀ་མི་ཤི་ནར་སེ་ཀྲེ་ཊ་རི་རིག་འཛིན་བསམ་འཕེལ་ལི་ཤད་ད་མཛད་དེ་ནོག། ཡང་ཨི་རན་ནེ་ཉེ་ཐུབ་ལོག་སྟེ་སྐྱོད་དེ་གླེ་ནང་ང་ཨིན་སི་ཊི་ཊུ་ཤན་ཀོ་རན་ཊིན་ལ་བོར་ཏེ་ཡོད་དེ་ནོག། ང་ཞའི་ཐུས་མི་གླེ་རྫོང་ངི་ཀོ་བིཌ་19ནི་དམིགས་བསལ་ལི་སྨན་ཁང་ངི་ཁག་ཁུར་པ་ཌོག་ཊར་བཀྲ་ཤིས་དངོས་གྲུབ་བི་འཕྲོས་ཐུག་གིན་ཅིག་གནས་ཚུལ་བཏང་མཁན་ནང་བཞིན་ཀོ་བིཌ་19ནི་ནད་སྦྱར་ཏེ་སེམ་པལ་རི་པོརྚ་རི་ནང་ང་པོ་ཟི་ཊིབ་བསྟན་ཏེ་སྟིང་ནེ་གཞུང་ཚིགས་རི་ཕྱོགས་ནེ་མདང་མཚན་ནི་ཆུ་ཚོད་10ཙམ་ཞིག་ག་ཨེཌ་མིཊ་མཛད་དེ་ནོག། གཞུང་ངིས་ལོག་ཌའུན་ཐེངས་གསུམ་མཛད་ཅེས་པའི་བཞག་སྟེ་ཡུལ་ལི་ཟླ་ནི་ཀོ་བིཌ་19ནད་རྒྱལ་ཅེས་སི་ཚད་40ག་སླེབས་ཏེ་ཡོད་དེ་ནོག། དག་ས་ཚུག་པ་ཀོ་བིཌ་19ནི་ངོ་རྟགས་ཆ་མཁན་106,750འི་ནང་ནེ་40295་95་རྒྱལ་ཏེ་ནོག། ཁམས་བདེ་བློན་ཁང་ངི་བརྟག་དཔྱད་ནང་བཞིན་འཛམ་གླིང་ངི་ནང་ང་ཀོ་བིཌ་19ནི་ཁྱད་རྩུབ་པོ་སླེབས་མཁན་ཡུལ་10འི་ནང་ནེ་རྒྱ་གར་འཇོག་སྟེ་ཡོད་དེ་ནོག། ཡང་རྒྱ་གར་ཨང་11པའི་ཀ་ཡོད་དེ་ནོག། ཇམ་མུ་ཁ་ཆུལ་དབུས་གཞུང་མངའ་སྡེ་ནང་ང་ཀོ་རོ་ན་བྷའི་རས་སྦྱར་མཁན་ནི་གྲངས་ཀ་རྒྱས་ཏེ་ཡོད་དེ་ནོག། མདང་མི་གྲངས་73མ་ཀོ་བིཌ་19སྦྱར་ཅེས་ནེ་དག་ས་ཚུག་པ་བསྡོམས་མི་གྲངས་1,309ཚུགས་ཀོ་བིཌ་19སྦྱར་ཏེ་ནོག། ཇམ་མུ་ཡུལ་ལྗོངས་སི་ནང་ང་མི་གྲངས་36དང་ཁ་ཆུལ་ཡུལ་ལྗོངས་སི་ནང་མི་གྲངས་37ལ་ཀོ་བིཌ་19ནི་སྦྱར་མཁན་དང་མི་གཅིག་གྲོངས་མཁན་ནི་གནས་ཚུལ་ཨིན་ནོག། ཡང་བསྡོམས་ནད་པ་31རྒྱལ་ཏེ་སྨན་ཁང་ནེ་ཕུད་དེ་ནོག། ཨིན་ན་ཙོགས་ལ་ཅན་ཌི་གྷར་རི་ནང་ང་བུད་མཁན་ནི་དུས་ཚོད་24འི་ནང་ལོགས་ག་མི་བཞིའ་ཀོ་བིཌ་19ནི་སྦྱར་མཁན་ནི་བཞག་སྟེ་བསྡོམས་ནད་པ་205སླེབས་ཏེ་ནོག། འི་ནང་ནེ་ནད་པ་79ཀོ་བིཌ་19ནི་ནད་ནེ་རྒྱལ་ཏེ་ནོག། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་ངིས་ཀོ་བིཌ་19ནི་ནད་དི་བརྟག་དཔྱད་དི་ཕིའ་སེམ་པལ་གུན་ཆད་མེད་ལ་NCDC་ནིའུ་ཌེ་ལིའ་སྐལ་ལེན་ཅིག་བཏང་ནོག། མདང་སེམ་པལ་228སྐལ་ཏེ་ནོག། ཏེ་འཕྲོ་གླེ་རྫོང་ནེ་སེམ་པལ་148དང་ཀར་གིལ་རྫོང་ནེ་80ཐེབས་ཏེ་ནོག། ལོག་ཌའུན་བཞི་པའི་ནང་ང་གླེ་རྫོང་ངི་ནང་བཀག་རྒྱ་གུན་ལྷོད་པོ་ཅོས་ཏེ་ཡོད་དེ་ནོག། མི་མང་སི་ཐེ་ཚོམ་གུན་སལ་པོ་མཛད་དེན་ཅིག་རྫོང་དཔོན་ས་ཅིན་ཀུ་མར་རིས་འི་ཟུག་མོལ་ལ་མཛད། दुकानें तो जो हमने रोस्टर बेसिस किया है उस पे खुल गई हैं, तो सभी को मैं बताना चाहूँगा कि सर्कल्स नहीं बनता है, फिर उनकी दुकानें हम बंद कराएंगे और सील भी करेंगे। और हमने जो बोला है मैक्सिमम दो स्टाफ ही रखना है और बाहर दो सर्कल्स, उससे ज़्यादा लोगों को अलाउ भी नहीं करना है। सोशल डिस्टेंसिंग ज़रूरी है, तो लोग अगर एक दो लोग साथ में चल भी रहे हैं तो आपस में कम से कम 2 गज यानी 1 या 1 से ज़्यादा मीटर की डिस्टेंस बना के रखनी है। थोड़ा सा लोगों में कन्फ्यूजन था कि gyms, recreational centres, ये सब, तो इस पे अभी पाबंदी 31 तक कुछ भी नहीं खुलेगा। जो भी रेस्टोरेंट्स मतलब खोलना चाहेंगे तो हमारी परमिशन लेके फिर वो होम डिलीवरी करें। कोई अंदर बेकरी की भी दुकान है तो मतलब कुल मिलाकर बैठकर खाने की जो व्यवस्था है वो नहीं रहेगी, बस होम डिलीवरी। और private vehicles maximum दो ऑक्यूपेंसी ड्राइवर को छोड़कर वो अलाउड है 7 से 7 के बीच में टैक्सीज का, लेकिन inter district movement अभी भी अलाउड नहीं है। अगर किसी को लेह से करगिल जाना होगा, करगिल से लेह आना होगा, डीएम की परमिशन के बिना नहीं आ जा सकेंगे। और उसके साथ साथ आरोग्य सेतु ऐप मैंडेटरी है, मास्क पहनना तो मैंडेटरी है, पब्लिक प्लेसेस पर स्पिटिंग यानी थूकना वगैरह मना है, पान गुटखा ये सब कोई भी दुकानें अगर यहाँ होंगी तो वो नहीं खोली जाएंगी, वो बंद रहेंगी। बाकी जो टाइमिंग्स दी गई हैं वो फॉलो करना है सभी को। स्ट्रिक्ट इंस्ट्रक्शंस हैं सब्जी और मीट की दुकान पर कि वहाँ सोशल डिस्टेंसिंग जरूर मेंटेन करें, क्योंकि प्रॉब्लम ये है कि अगर हमें एक भी वायलेशन ऐसा नजर आता है तो इस बार एक्शन तगड़ा होगा, मतलब दुकानें सील की जाएंगी और जो ओनर होगा उसके खिलाफ एक्शन भी लिया जाएगा। तो ये ओनर और उनकी रिस्पॉन्सिबिलिटी है कुल मिलाकर दुकान वाले की कि आपके यहाँ जो ग्राहक आते हैं कैसे आपको करना है, क्योंकि हम हर चीज़ फैसिलिटेट कर रहे हैं पर हम साथ में ये भी चाहते हैं कि जो दुकानदार हैं वो भी हमारा सहयोग करें, कोऑपरेट करें। फिर से बताऊंगा कि शाम को 7 बजे से लेके सुबह 7 बजे तक विदाउट पास आप नहीं चल सकते। इमरजेंसी है या एसेंशियल सर्विसेज है तो वही अलाउ की जाएंगी, बाकी non essential services शाम 7 से सुबह 7 तक अलाउ नहीं की जाएंगी। གཞུང་ངིས་ཕན་ཅེས་མ་ཨ་མ་གུན་ཡིག་ཚང་ངི་ནང་ང་མི་སྐྱོད་ནང་འགྲིག་ཅེས་སི་སྣང་བ་སལ་ཏེ་ནོག། འི་སྐོར་ལ་སྲིད་བློན་ནི་ཡིག་ཚང་ངི་བློན་པོ་གཞོན་པ་ཌོག་ཊར་ཇི་ཏེན་དར་སིང་ངི་བཀའ་ཁྱབ་སྤེལ་ཏེ་ཡོད་ཁན་ནི་སྐོར་ལ་ཤད་དེ་ནོག། ཡང་ཁོང་ངིས་རྒྱལ་ཁག་དང་དབུས་གཞུང་མངའ་སྡེའི་གཞུང་གུན་དང་བློན་ཁུངས་གུན་ནི་སང་བཀའ་ཁྱབ་སྤེལ་ཅེས་སི་རེ་བ་མངོན་བཅོ་མཛད་དེ་ནོག། འཛམ་གླིང་སྤྱི་ཟླ་ནི་ཁམས་བདེ་ཚོགས་པ་ཡང་ན་WHA་ཀོ་རོ་ན་བྷའི་རས་ནད་ཡམས་མི་སྐོར་ལ་རང་དབང་མཐར་སྐྱེལ་ལི་བསྐྱར་ཞིབ་ཅིག་མགྱོགས་པ་མཛད་ཅེས་སི་ཐག་བཅད་ལེན་ཁན་ནི་སྐོར་ལ་ཤད་ད་མཛད་དེ་ནོག། རྒྱ་གར་ཐེ་ཏེ་ཡུལ་100ཞིག་གིས་རང་དབང་མཐར་སྐྱེལ་ཅན་ནི་ཞིབ་དཔྱོད་ཅོ་ཅེས་སི་སྤ་སྤེ་ཡ་སྣང་བ་སལ་ཏེ་ནོག། ཀོ་རོ་ན་བྷའི་རས་ནད་ཡམས་དག་ས་ཚུག་པ་མི་འབུམ་གསུམ་མམ་གྲོངས་ཏེ་ནོག། WHA་འི་སྐོར་ལ་བརྗོད་བྱ་གུན་ཀོ་བིཌ་19ནད་ཡམས་མི་ནང་ང་འགྱུར་བཅུག་ཅེས་སི་ནང་ང་རྒྱ་ནག་དང་WHO་འ་སྐྱོན་བརྗོད་དྲག་པོ་ཐོབ་སྟེ་ཨིན་པིན། གཙོ་གཞུང་ངི་གནམ་གྲུའི་སྐོར་རི་བློན་པོ་ཧར་དིབ་སིང་པུ་རི་དེ་རིང་ ཊུ་ཝིཊ་ཅིག་གི་ནང་ཁྱབ་བསྒྲགས་མཛད་མཁན་ནང་བཞིན་ཨི་ནལ་ཏེ་ཚེས་25་ནས་ཕར་ལ་རང་ཡུལ་ལི་ནང་ང་གནམ་གྲུ་ཧྲུལ་ཅེས་སི་ཚིར་ཚིར་ཚིར་ལ་འགོ་འཛུགས་མཛད་ཅེས་ཨིན་ནོག། ཁོང་ཨི་སྐོར་ལ་གནམ་གྲུ་དང་གནམ་གྲུ་ཧྲུལ་མཁན་གུན་ལ་ལོན་ཞུས་ཏེ་གཟའ་ཟླ་བ་ནས་ཕར་ལ་ཧྲུལ་ཆོག་པ་ཅོ་ཅེས་ལ་མོལ་ཏེ་ཡོད་དེ་ནོག། ཁོང་ངི་སྦེས་པ་གུན་ནི་ཆ་ཡོང་ངི་ནང་ང་སི་ཊེན་ཌར་ཌ་ཨོ་པ་རེ་ཊིང་པོ་སི་ཇར་གཙོ་གཞུང་ངི་གནམ་གྲུའི་ལོན་ཁུངས་དང་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་ཕུན་ཚོགས་དབང་རྒྱལ་དང་རྫོང་དཔོན་ས་ཅིན་ཀུ་མར་གཉིས་ཀོས་ཀོན་ཊེན་མེན་ཛོན་ནི་ཁོར་རི་ནང་ཁྱོངས་ཏེ་ཡོད་མཁན་ཆུ་ཤོད་ཤ་མའི་མི་མང་སི་འཐུས་མི་གུན་དང་མཉམ་པོ་ཐུག་སྟེ་དཀའ་ལས་དོན་ཚན་གུན་གསན་ན་མཛད་དེ་ནོག། སྡེ་དཔོན་ནིས་མི་མང་སི་འོས་པའི་འདོད་དོན་གུན་HP་སི་ལིན་ཌར་དང་དངུལ་མཛོད་དི་ཞབས་ཏོག་གུན་ཐེབས་ཏེ་མགྱོགས་པ་འདྲ་འདྲ་ཅོ་ཅེས་སི་བློ་སྐྱེད་སལ་ཏེ་ནོག། གནས་ས་སྤོས་འདུག་མཁན་ཁྲོམ་མི་གུན་ལ་སྤྲོ་གནས་བཏང་ཅེས་གཙོ་གཞུང་ངི་ཀེ་བི་ནེ་ནི་སྤེ་ནེ་བྱེ་བ་100་དེ་དངུལ་རོགས་སལ་ཅེས་སི་སྣང་བ་སལ་ཏེ་ནོག། མེ་དང་ཇུན་ནི་ཟླ་གཉིས་ཀོའི་ནང་ང་མི་མགོ་རེ་ན་སྤྲོ་གནས་ཀི་ལོ་5་5་སལ་ཅེས་ཨིན་ནོག། ཨི་ན་ཙོགས་ལ་ཀེ་བི་ནེ་ནི་སྤྲོ་གནས་གུན་རྒྱལ་ཁག་སོ་སོའི་ནང་ང་ཁྱེར་ཁྱོང་བཏང་ཅེས་དང་གཞན་ཡང་འགྲོ་སོང་ཆ་མཁན་གུན་གཙོ་གཞུང་ངིས་ལེན་ཅེས་ཨིན་ནོག། རྒྱལ་ཡོངས་གསོ་རིག་ཞིབ་དཔྱོད་ཚོགས་སྡེའི་ནང་ང་སི་ནི་ཡར་རི་སར་ཆ་ཕེ་ལོའི་གོ་གནས་སི་ཕི་ཡ་ཝོག་ཨིན་ཨིན་ཊར་བིའུ་ཕི་ཡ་ཀོ་བིད་19་ནི་ལོག་ཌའུན་ནི་བཞག་སྟེ་ཞག་འགྱངས་བཏང་སྟེ་ཡོད་མཁན་བོ་ད་ཨིན་ཊར་བིའུ་ལེན་ཅེས་ལ་ཚེས་གྲངས་སྤེལ་ཏེ་ནོག། ཚེས་གྲངས་སོ་མ་ནང་བཞིན་སི་ནི་ཡར་རི་སར་ཆ་ཕེ་ལོའི་ཕི་ཡ་ཝོག་ཨིན་ཨིན་ཊར་བིའུ་མེ་ཚེས་27་ནི་ཞག་ག་ཉི་མའི་ཆུ་ཚོད་12་སི་ཀ་ལེན་ཅེས་ཨིན་ནོག། རེ་ལྟོས་པ་གུན་ནི་ཝོག་ཨིན་ཨིན་ཊར་བིའུ་ཕི་ཡ་སྐྱོད་མ་ཉན་ན་བི་ཌིའོ་ཀོན་ཕ་རེན་སི་བརྒྱུད་དེ་ཨིན་ཊར་བིའུ་ལེན་ཅེས་ལ་ཨི་མེལ་བརྒྱུད་དེ་ཁ་བྱང་བཀལ་ཅེས་ལ་མོལ་ཏེ་ཡོད་དེ་ནོག། ཨི་ན་དང་མཉམ་པོ་ཨོལ་ཨིན་ཌི་ཡ་རེ་ཌིའོ་ལེ་ནི་ད་གནས་ཚུལ་ཐོན།